ང་སྟོག་ནེ་ཨིན། ཏེ་ནེ་འོ་མ་ཏང་ཁན་ཨིན་ལེ། གོ་མ་ངའི་ཤུ་རུའི་ཀ་ང་ཞའི་སྟོག་ག་ཚང་མའི་སང་སྔུན་ལ་ང་ཞ་ཉིས་སུམ་ཅིག་ཏང་སྤིན་ལེ་སི་བིལ་ལ། ཏེ་སྟིང་ནེ་ཨར་མི་བིང་བན་ཕར་ལ་ང་ཞའི་ཨར་མི་ཡ་འོ་མ་ཏང་སྤིན་ལེ། ཨར་མི་ཡ་འོ་མ་ཏང་སྐན་བེ་ཀ་ཕེ་ད་ཏེའོ་དུག་ལེ། གོ་མ་ནམ་བར་ཨེག་ཏོ་ཅབ་ཀ་ནེ་ཡོང་བ་ཅིག་ཏེ་ཀ་ནེ་ཁོང་ནེ་ཝ་མི་སིན་ཏང་དུག་ལེ། ཨི་མོལ་ལེ་ནང་ལེབ་ཏེའོ་འོ་མ་ཕིང་། ཏེ་ནེ་ཨ་མོལ་ལེ་ནང་ལེབ་ཏེའོ་འོ་མ་ཕིང་ཟེར་ཏེ་ཏེའོ་མ་ནེ་ང་ཞ་ཊེམ་5་མི་ནེཊ་རེ་ནང་ཅབ་སོང་བ་ཧྲུང་གོ་ས་མི་ཏེའོ་མ་ཧྲན་ཏེ་ཕེ་ད་དུག་ལེ། ནམ་བར་དུ་སི་ར་ཏ་རིག་གེ་ཀམ་སེ་ཀམ་གོར་ན་5་ཡ་10་ཏག་བེ་ན་ཨེ་ཀོན་ནེ་ན་ཧྲར་ཧྲར་ཨེ་ཀོན་ནེ་ན་ཡོང་དུག་ལེ། ཅང་ཨ་ཟུག་མེད་ཁན་ཏག་ལིབ་མི་རུག་ལེ། སི་རིབ་ང་ཏང་མོ་བེལ་ལེ་ཀ་ཡོང་དུག་ཊེག་ཅོས་ཏེ་འོ་མ་ཡོང་ཟེར་ཏེ་ལེ། འུ་ཏེ་ན་དུག་ལེ། ཏེ་ནེ་ལཱསྚ་པེ་ཀ་གི་ནེ་ཅུ་ནེ་ང་ཏང་སི་བིལ་ལེ་50་ཏང་དུག། ཨི་ཀ་50་ནེ་60་རང་ཏང་50་ནེ་55་ཅིག་ཚུགས་པ་ཨེ་བ་རེཇ་ང་ཞ་འོ་མ་ཐོབ་དུག། ཏེ་ཞག་ང་ཏང་ལེ་ང་ཏང་ཏ་རིག་གེ་24་ཞག་ཧང་ག་མ་སོང་སྟེ་པུ་ར་ང་ཏང་ཀར་ཕིའུ་ཏང་སེ་བན་སོང་སྟེ་ཏེ་ཟ་ནེ་སི་བིལ་ལ་ཁྱོང་མ་ཡན་ལེ། ལེ་ཀིན་ཁོང་ནེ་ཨར་མི་འོ་མ་ཁོང་ནེ་དལ་དོ་ནེ་སེང་ཤན་མེང་ཤན་ནེན་ཏེ་ཁྱོངས་ཏེ་ང་ཞའི་འོ་མ་མ་ནེ་ཏེ་ན་ལ་ག་ཏར་ཞག་ཏང་ཅིག་པོ་འགྲུལ་ཡ་ལེ། ཏེའོ་ཕེ་ད་དུག་ཡ་ལེ། བ་ཀི་ང་ཞའི་ཡང་པུ་ར་སྟོག་ག་ཨ་མ་ཚོགས་པ་ནང་ཨ་མ་འོ་མ་སྐར་ཁན་ཚང་མས་རི་ཀུ་ཨེསྚ་ཅོ་རུག་ལེ་ཀི་ཊུར་ཅིག་ཁྱེར་ཟེར་ཏེ་ལེ། ཏེ་ནེ་ཙམ་ཞིག་ཉན་ན་ནི་ང་ཞ་ཊུར་ཅིག་ཁྱེར། ཐུགས་རྗེ་ཆེ་ལེ།